मोबाइल कटुका सारा बिल भोक आउट आउट हो मोबाइल तेज फाड़िया मोबाइल बस कह घर तो बैगण कसीटे ना कि आलू कसीटे ना दांडू को तो गोड़ कले डाउटुक पर डाउटुक कर मोबाइल विषय कौन गोटे कहल तम बोपा देला मतलब बोपा मुझे आठ हजार पांच मो बोपा मत फोन टा मुझे देखी ना तुम देख बजार दिखाई माइक ना मोबाइल आई मोहर दबा बदलु मुझे मोबाइल देखी माइक ना चार बुलिकी कल कल हजु कथा करूनी भोक पेट मोर जड़ी देखा जाते डाक କାଲି ହଳ କୋଠି ଯିବ ବୋଧେ କିଛି କହିଲାନି ଆଉ ଆଜି ଆଜି ଗୋଟେ ଫର୍ମୁଲା ପକେଇବି ଆଉ ଜନାର୍ଦ୍ଦନ କୁହ ହେଲା ମୁଁ ବି ଗୋଟାଏ ଢଗ ଫୋପାଡ଼ି ଦେବି ମୁଁ ତତେ କଥାବାର୍ତ୍ତା କରିବି ବୋଲି ଭାବୁଛୁ ନା କଣ ଗାଳି ଗଲା ପରେ ଭାଇକିନା ତା ଠିକ ଟାଇମରେ ଜମାରୁ ଖାଇବା ଆଣିକି ଆଇଲାନି ଆଉ କୁଆଡେ ଗଲା ଆଜି ଆସୁ ତାକୁ ଛେଚି ପକେଇ ପଦ ଫୋପାଡ଼ି ଦେଲ ହବ ଆଉ ବାପା ଶିଖେଇଥିଲା ଆଉ ହା ସୁକାଉ ହଳିଆ ଆସିକି ଭାତ ଖାଉ ହା ସୁକାଉ ହଳିଆ ଆସିକି ଭାତ ଖାଉ ହା ସୁକାଉ ହଳିଆ ଆସିକି ଭାତ ହଳିଆ ହେଇଗଲି କାଳେ ଭାଇକି ନା ମତେ ହଳିଆ କରିସାରିଲା ଏଇ କଣ ଅବ୍ୟ ପଇସା ହଉଛି
ଖାଲି ତା କୁରୁ କରି ଖାଇ ଗୋଟା ଧାନ ବୋଇଲେ ହଁ ତାନି ତା ବୁଢା ହେଲେ ଖାଲି କୁରୁ କରି ଖାଇ ରାତିରେ ନିଦ ହଉନି।